ଚାଲୁ। ଆଜ ଆମେ ଚାଲୁ। ହଜୁରକେ ଜୁହାର କର ରେ ବେଡ଼ା। ମୁଇଁ ବେଡ଼ା କେ? ଜୁହାର କର। ହଜୁର, ନମସ୍କାର। ଆରେ ହେଲା, ହେଲା, ଉଠ, ଉଠ, ଉଠ। ହେଲେ ହଜୁର। ହଁ ପଣ୍ଡିତ। କଣ ପାଇଁ ଖବର ପଠେଇଲେ? କଣ ପାଇଁ ଖବର ପଠେଇଥିଲି? ଆପଣଙ୍କ ପାଖରେ ମୋର ଗୋଟିଏ ଜରୁରୀ କାମ ଅଛି, ସେଥିପାଇଁ ଆପଣଙ୍କୁ ଖବର ପଠେଇଥିଲି। କଣ ଜରୁରୀ କାମ ଅଛି? କଣ କାମ ଅଛି? ତାହେଲେ ଶୁଣ, ମୋ ଭଉଣୀର ବାହାଘର ଅଛି। ଆପଣ ଶୁଭ ଲଗ୍ନ, ଶୁଭ ତିଥି ଦେଖି ମତେ କୁହନ୍ତୁ ପଣ୍ଡିତ ମହାଶୟ। ବାହାଘର ଅଛି? ହଁ। ଆପଣଙ୍କର ଭଉଣୀର ନାମ କଣ କହିଲେ? ମୋ ଭଉଣୀର ନାମ ଅବନ୍ତିକା। ଅବନ୍ତିକା। ଆପଣଙ୍କର ଜଇଁପୁଅର ନାମ? ବିକ୍ରମ ବଳିଆର ସିଂ। ବିକ୍ରମ ବଳିଆର ସିଂ। ହଁ ପଣ୍ଡିତ। ଆଜ ଆମେ ଚାଲୁ। ତାହେଲେ ରାଜ ଜଟକ ଜମି ଗଲା ରେ ବାପା। ହଁ, ଆଜ ଆମେ ଆପଣ ସତ କହୁଛନ୍ତି ପଣ୍ଡିତ? ହଁ, ମେଷ ବୃଷ ରାଜ ଜଟକ ପଡ଼ିଗଲା ଆଉ। କାଳି ଗନ୍ଧାଦି ବାସଭବନ। ଆର ଦିନ ବାହାଘର। ଆର ଦିନ ବାହାଘର। ବାହାଘର ପାଇଁ ପ୍ରସ୍ତୁତ ହେଇଯାଅ ଆଉ। ନିଶ୍ଚୟ। ତାହେଲେ ବନ୍ଧୁ। ବନ୍ଧୁ। ଆମେ ଯିବା ନା କଣ କହୁଛନ୍ତି? ହଁ ବନ୍ଧୁ, ବିବାହର ଆୟୋଜନ କରିବା। ଠିକ ଅଛି ବନ୍ଧୁ, ତାହେଲେ ଯିବା। ଠିକ ଅଛି ବନ୍ଧୁ। ଏ ବୁଢ଼ୀ! କ୍ୟା ହେଲା ହୋ ବୁଢ଼ା? ରଜାକେ ଠକଲି ନା। କା ବଏଲ? ଖଡ଼ି ପାଞ୍ଜି ନାଇଁ ସୁଝି ରେ ବୁଢ଼ୀ। ଏ, ରଜା ଘରେ ଠକଲ ଯେ ମନେ କାମ କଲ କେ ବୋଲୁଛେ? ନାଇଁ ଠକଲେ ପଇସା ପେଇବୁ ରେ ଭୁସ୍କି ଘନା। ଯେ ହୋଇ ହୋ ବୁଢ଼ା, ରଜା ଘରେ ଠକଲ ଯେ, ରଜା ଘରେ ଜାନଲେ ଗାଁନୁ ନିସ୍କେଇ ଦେବେ। ଆଜ ଆମେ ଚାଲୁ, ଏ ଆଜ ଆମେ ଚାଲୁ। କ୍ୟା ହେଲା, ବକତ ବାନ୍ଧଲା କେ? ଆଜ ଆମେ ଚାଲୁ। ତୁଇ କେତେ ମତି ଛପାଇ ହଉଛୁ ଗୋ ତୁ? ତମେ ଯେନ୍ତା ରଜା ଘରକେ ଠକଲ, ତମେ ହେନ୍ତା ଠକାଇ ହେବ। ଏ, ବେଟା। ଯେ ହୋଇ ହୋ ବୁଢ଼ା। ଏ ବୁଢ଼ୀ। ଗାଁ ଗୁଲା ଲୋକକେ ଭେଲ ଠକିଥିତ। ରଜା ଘରେ ଠକଲ ଯେ ଭଲ୍ କାମ କଲ କେ ବୋଲୁଛେ ଭାଇ? ଇ ଗାଁ ଲୋକକେ ଠକଲେ କେଟା ମଜା ପେଇବୁ ଭାଇ? ରଜା ଘରକେ ଠକଲେ ତ ମଜା ପେଇବୁ। ମଜା ଡଗରାଲେ ସଜା ପାଏବ। ମୁଇଁ ଠିକ୍ ଜାନୁଛେ ନା। ଆଜକାଲ ତମର ଖଡ଼ି ପାଞ୍ଜି କାମ ନାଇଁ ଦେବାର ବୋଲି। କେତେ ଦିନ ଲୋକକେ ଇନ୍ତି ଠକି ଖାଏବ? ଯାର ଚଉଲକେ ତାର ମୁଡ଼େ ଝିଟି ଦଉଛ ଆରେ 5151 ଧରି ଘରକେ ପଲେଇ ଯାଉଛ ଯେ ଭାଇ। ହେଥିର୍ ଲାଗି ତ ମକେ ଶିଖା ହୋ ବୋଲୁଛେ। ଇ ବୁଢ଼ାଟା ନାଇଁ କାମ ନେବାର ଲାଗି ରେ। ହେଟା ପୁନି କହିଲୁ ନାତି ସତ୍ କଥା। ଶିଖା, ଶିଖା ରେ ବୁଢ଼ୀ, ଶିଖା। ଅଧା ଶିଖାଲି ନା ନାତିକେ, ଆରୁ ହୁମଦାମ ଦୁଇଟା ବାକି ଅଛି। ବନେ କର ଶିଖେଇଥ। ଯେ କା କରବ ଭାଇ, ତମେ ତ ଘାଟି ସାନି ମାରି ଦଉଛ ମତେ। ଏ ବୁଆ ହୋ। ଏ ମୁଇଁ କାଏଁ କରସି ମା? ହାୟ ମୁଇଁ କାଏଁ କରସି ମା, ମତେ ବାମନ ବୁଢ଼ା ଘାଟି ମାରୁଛେ। ହେ ମୁଇଁ କାଏଁ କରସି ମା, ମୁଇଁ କାଏଁ କରସି ମା, ମତେ ବାମନ ବୁଢ଼ା ଘାଟି ମାରୁଛେ। ହେ ମୁଇଁ କାଏଁ କରସି ମା, ମତେ ବାମନ ବୁଢ଼ା ଘାଟି ମାରୁଛେ। ଏ ମା ଆଖି ସି କରୁଛେ, ଏ ମା ମୁଡ଼ର ବାଲ୍ ପାଚି ଯାଉଛେ। ବୁଢ଼ା ଲୋକକେ ଠକି କରି ଖାଉଛେ, ବୁଢ଼ା ଘାଟି ସାନି କରି ମାରୁଛେ। ଏ ମୁଇଁ କାଏଁ କରସି ମା, ମୁଇଁ କାଏଁ କରସି ମା, ମତେ ବାମନ ବୁଢ଼ା। ଏ ମୁଇଁ କାଏଁ କରସି ମା, ମତେ ବାମନ ବୁଢ଼ା। ମାଙ୍କଡ଼ଟା ଡେଗୁଛେ ଯେ। ଯା କରୁଛ ଭଲ୍ ନାଇଁ କରୁଛ ଭାଇ। ବୁଆ, ମାଙ୍କଡ଼ ପରା ଇ ଖେନ୍ଦାଟା ଇ ଖେନ୍ଦା ଡେଗୁଛେ ବୁଆ, ଯେନ୍ତା ଶିଖିଛେ। ନାଇଁ ଡଗା ହେ, ମୋର୍ ନାତି ତମେ ଶିଖଉଛ। ହେଟା ଶିଖେଇଛ ନେ? ହଏ। ବନେକର ହୁମ୍ ଦାମ ଶିଖା ହ। ହଁ, ହଁ। ମୁଇଁ ବୁଢ଼ା ହେଲେ ବି ପୋଷବା ତମକେ। ହେଟା ପୁନି କହିଲ ସତ୍ କଥା। ଆରୁ? ମୋର୍ ହୁମ୍ ଦାମ ଫେଲୁଆର ନାଇଁ ହୁଏ। ହଏ। ଯାଉ ହେନ୍ତା ହେଲେ ବୁଢ଼ୀ। ଚାଲ, ଚାଲ।